ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እብ ሳትላይት እብ ናይል ሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዓት እብ ተውቂት ኤረትርያ ምን ሰዓት 1 እዝህር እስክ ሰዓት 3 እንዴ ትቀደመት፣ እት ነፍሰ ለምሴት ምን ሰዓት 7 እስክ ሰዓት 9 ትትደገም። ምን ሰዓት 1 ናይ ላሊ እስክ ሰዓት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። ሰላም ወዐለይኩም ሓይሳም መተንስያትና። ዮም 15 ፌብራይር ሰነት 2019 ቱ፣ ከናይ ዮም በርናምጅ ክርን ሰእዮብ እግል ነአንብት አክባር ለሰዓት እቀርብ እግልኩም ክሰልፍ ለዐባይ ርእሱም። እብ ሰፊር አርአያ ደስታ ለልትመራሕ ልኡክ ሕኩመት ኤረትርያ እት እፍትታሕ ተምሳል መልክ ሀይለስላሴ ሻረከ። እት ኢትዮጵያ ተምሳል መልክ ሀይለስላሴ ክም ሸቀ ለትፈናተ ወሳይል እዕላም ሸርሐያ። ለዐባይ ርእስ አክባር ቱ ልሰመዕ ጸንሐኩም፣ ተፋሲሉ ልተላሌ እግልኩም። ክርን ሰእዮብ። እብ ሰፊር አርአያ ደስታ ለልትመራሕ ሳብት ወወኪል ሕኩመት ኤረትርያ እት እተሓድ አፍሪቅያ፣ እት እፍትታሕ ናይ ዮም ሰንበት ዐባይ 10 ፌብራይር እት አዲስ አበባ ለትደሐረ ተምሳል መልክ ሀይለስላሴ ሻረከ። ተምሳል ናይላ ሸዕብ ወደገጊት ኤረትርያ ለአፍና፣ መልክ ሀይለስላሴ እት ሐረት እተሓድ አፍሪቅያ እት አዲስ አበባ ረስሚ አፍተትሐ። ኤረትርያ ለወከለው ሰፊር አርአያ ደስታ፣ ሀብቶም ዘርአይ፣ ክምሰልሁመ ብንያም በርሄ ለልትበህሎ ስክርታርያት ዲፕሎማሲይን ክም ሻረከው ዔማታት አክባር ሐበረው። እሱስ ለዐለ ፈደሬሽን እንደ አፍረሳ፣ እግል ኤረትርያ እብ ሒለት ሐንቴ ምልኩ ለአተያ፣ ቃንጸት ለዐለት መዓረደት አፉሃ እግል ልልገም እተ ህዬ፣ ደገጊት ለአንደዳ ወሸዐብ ለአፍና መልክ ሀይለስላሴ ተምሳል እግል ኢልግበእሉ፣ ረስሚ እግል ተዓርድ ለዐለት እለ ሕኩመት ኤረትርያ እት ገብእ፣ እተ መናሰበት መድሐራት እብ ወካይለ ሻረኮት ጠበይዐት ናይላ ርኢስ ኢሰያስ አፈወርቂ መርሐ ለሀላ ሕኩመት ለለርኤ ቱ እት ልብሎ ዲፕሎማሲይን ሸርሐው። ርኢስ ኢሰያስ እስክላ እት ደንጎበ ስልጠቱ ለጸኔሕ፣ እብ በሰር ወእስትራትጅየት እት ኢኮን፣ መባዲእ ሕሽመት ወአህዳፍ ንዳል ሸዐብ ኤረትርያ ክም ኢከስሱ ለወደሐት መናሰበት ዐለት እት ልብሎ ለዲፕሎማሲይን አከደው። እት ኢትዮጵያ ተምሳል መልክ ሀይለስላሴ ክም በና ለትፈናተ ወሳይል እዕላም ሸርሐያ። ኢትዮጵያ ሐረት መክተብ እተሓድ አፍሪቅያ ተምሳል መልክ ሀይለስላሴ እት ዮም 10 ፌብራይር እብ መናሰበት 32 ንዙም እጅትማዕ ሜርሐት ድወል አፍሪቅያ ደሐራ። ለተምሳል እግል ዝክረት ናይላ እት ተእሲስ ተንዚም ውሕደት አፍሪቅያ ለአርአዩ ዶር ለልሐብር ቱ ትበሀላ። እሊ ክእነ ዲብ እንቱ፣ ለእግል 44 ሰነት አቶብያ ለመርሐ ሀይለስላሴ እት ረአስ ሸዐብ ኤረትርያ ጀራይም ክም አጅራ ለኢልትረሰዕ ቱ። እብ ሰበብላ መልክ ሀይለስላሴ ለአጅረዩ ጀራይም ብዙሕ ደገጊት ኤረትርያ ክም ነዳ፣ አላፍ አብርያእ ሸዐብ ክም ፈና፣ ብዝሓት እማት ምስል አጀኒተን ክም ትቃተለያ፣ ሸባባት ሸዋሬዕ ክምሰል ሻነቀው፣ እት ተእሪክ ሸዐብ ኤረትርያ እንዴ ሰጀላ ውሱቅ ለሀላ ታሪክ አማን ቱ። ዕዱ ናይ እሊ ተምሳል ሻቅል ሀላ እትሓድ አፍሪቀ ላተ ኤረትርያ ለገበ ልግበእ ናይ ተእይድ ኦ መዓረደት ሸሬሕ ኢቀደመት። ሓይሳም መተንስየትነ፣ መትበናይ ወመድሐራት ተምሳል መልክ ሀይለስላሴ ለከስስ፣ እት ናይ ዮም ሞዳይ ሚቱ አክባሩ እግል ነሐልል ዲቡ ቱ፣ ከመታብዐትኩም እንሴ ክብሊ እግል እለ ሳዐት እላ ዱሉ ለዐለ አክባር ዲብላ ነአተምም። ኬረን ሰእዮብ። እብ ድግማን አርሕበኩም ሓይሳም መተንስየት ክርን ሰእዮብ። እግል ዮም 15 ፌብራይር ሰነት 2019 ዱሉይ ለሀለ መዋዴነ፣ ሰልፍ ለአሰምዕወ እዛዐት ሰእዮብ እት ገብእ፣ ሓለት ድወል ቀር አፍሪቅያ አስክ አያ እት ሐንቴ ለትብል አርእስ ዱሊት ህሌት። ካልኣይ መውድዕነ፣ ሽቅየት ተምሳል መልክ ሀይለስላሴ እግል ገሌ ፈርሐት ወእግል ገሌ ሐዘን ለልብል አወላይ ክፋል እት ሞዳይ ሚቱ አክባሩ። ሳልሳይ ወነንደጎበ መውድዕነ፣ ሰበብ ኢመስኩበት ኤረትርያ ኢህለዮት ሰላም ቀበታቱ መመጣታታይ ካርጅ ሐንቴ ለትብል አርእስ፣ አሰይድ ዐብደረዛቅ መሐመድ ሙሰ ሻውር፣ እድላ ለትህሌነ ባልቶክ ለወደየ ነድወት ካልኣይ ክፋል። ምስል መዋድዕነ ለገይስ ሐልየት ሙሲቃት እግል ለህሌ እግልናቱ መታብዐትኩም እንስኤ። ሓለት ድወል ቀር አፍሪቅያ አስክ አያ። ምን አስላፋት 1960ታት ናይ ለሐልፈ ቀርን 20፣ ድወል አፍሪቅያ እብ ዓመት ወድወል ቀር አፍሪቅያ እብ ፍንቲት፣ ምን ምስተዕምረት ክምሰል አወልወለያ እብ ሸዐቦም ወወጠኖም ለልሀሞ፣ ምን ኩሉ ልቦም እግል ሰኔት ወሰላመት ድዋሮም ለተርሆ ሜርሐት ወሸየም ራክባም ምን ገብእ፣ ሚ ወመስለያ ለልብል ሰኣል አቅረቦት ምህም ወውጁህ ቱ። ዲብ እለ ለተሀደገት መንጠቀት ለሀለ አርዛቅ ጠቢዐት ለትፈናተ መዓድን፣ እስትራትያይ ላቱ በዋበት በሐር ባብ አልመንደብ፣ አርዛቅ ተዋብ ወአራዲ ሐርስ፣ እት እዲነ እብ ሪመ አወላይት ደረጀት ለጸብጥ ነሀር ኒል፣ ስያሕይን ለጀዝብ ስፈት ወመካሪት አርድ፣ ቃባት ወሐይዋናት ከደን፣ አስክ አዜ ለኢታያነ አርዛቅ ብትሮል ወጋዝ ጠቢዒ፣ ምን እለን እብ ተጠውረን ለለአቀንአነ ድወል እሚ ወሐዋና ገብእ መንጠቀት ቀር አፍሪቅያ። ለእብ ግፈት ነብረ እዲነ ለትትአመር ሱዳን፣ ለእብ አርዛቅ ሐይዋናት ወመካሪት አርድ እምርት ላተ አቶብያ፣ ለእብ ግንዳሪብ በሐር ለትትሐሬ ኤረትርያ፣ ለእብ እስትራትያይ መካሪታ ለትትረቀብ ጅቡቲ፣ እብ ለትፈናተ መዓድን ሐን አርድ ለልትአመራ ሶማል፣ ዩጋንዳ ወኬንያ ለከምኩም ቀር አፍሪቅያ፣ በደል እብሊ እት ለዐል ለሰማ፣ እብ ሕሩባት ስኒን ወድኒን፣ እብ ሰፍረ ወጀፋፍ፣ እብ ልጁእ ወሞት ሸዐብ በሪእ፣ እብ ኢመስኩበት ወመሸዕታር ቱ ለልትአመራ። እብ ሕዲነ ሸዐብ አው ቅወት በሸርመ ለኢልትሐሜ ክምሰል ኢኮን፣ ለምን ምውዳቅ ጸሓይ አስክ ምፍጋር፣ ምን ቅብለት አስክ ግብለት እንዴ ሸተተ፣ እት ክድመት ብዕዳም ፍሩር ለሀላ ሸዐብ እለ መንጠቀት እስባት ካፊ ቱ። እለ ክድመት እለ ህዬ፣ ክድመት ነሐር በና እንዴ ኢትገብእ፣ እት ከደማት ዓፍየት ለፍሩራም ደካትራ፣ እት ጥዉር መባኒ ለህበቶም ለልክዑ መሀንድሲን፣ እት አጥፍሖት መናህጅ ለልጅህዶ መዐልሚን፣ እብ ስናዐት አስማይ ብዕዳም ለረፍዖ መፈክሪን፣ እት ተክጢጥ ሙድን ወጥዉር መሻሬዕ እብ ሕሽመት ለልሰመው ውላድ እሊ ሽዑብ እሊ፣ እት ድወል ምውዳቅ ጸሓይ ወአሸርቅ አልአውሳጥ እዲነ ትሽህድ እሎም ህሌተ። እት መደት ቅድምት ለገብአት ድራሰት እት ክለ ደውለት ማላዊ ፍሩራም ለዐለው ደካትረ ምኖም፣ ለእት መዲነት ማንቸስተር ናይ ብርጣንያ ፍሩራም ለዐለው ውላድ ማላዊ ላቶም ደካትረ በዝሐ ዐለው። እሊ ኩሉ ለትሀደገ እት ቀር አፍሪቅያ ሕጉል ለሀላ ጀላብ ወጠኑ ወሸዐቡ ፍዘ ለገብእ፣ እብ ገበይ ቃኑንየት ለመሬሕ፣ እብ ናይ አማን ደስቱር ለልትመለክ ደውለት ናይ በኑ አው እግል ፍንቱይ ሕዝብ ሲያሲ ለትከስስ እንዴ ኢትገብእ፣ እግል ኩሉ ሸዐብ ወመአሰሳቱ ለትከስስ ክምሰልታ ለልፍህም፣ አዜዲ ዶርኩም ቱ ከፌኒ ለልብል ሜርሓይ ሓግለት ህሌት። እሊ ዲብ ቀር አፍሪቅያ ለትረአ ሕሩባት ወፈነ ሸዐብ መበገሲሁ፣ መግሀፍ ስልጣት ወመግሀፍ እት ማል ብዕዳም ምን አክልየ እንዴ ትበሀለ ቅባ፣ ክብር ወቀባይል፣ ሀመሾሽ ሸዐብ ወአርዛቅ ደውለት እት ሑዳም ሰብ መስለሐት ካፈሎት ወብዕድ ምኑ ለልአኬ ለከልቀዩ ቱ። ሕክም ሀይለ ስላሴ ስያደት ኤረትርያ ምን ኢከይድ፣ ወሸዐብ ኤረትርያ እግል ለአብደ ምን ኢልትፈረር፣ ወለ እግል ዝያድ አርበዕ ሰናት ለአፍነያ አርወሐት ሸባባት አቶብያ ወአርዛቃ እት ተጠውር አቶብያ ውዑለ ምን ገብእ፣ አቶብያ እብ ሰፍረ ወጀፋፍ እት እዲነ ወኢተአመረት። ሕኩመት መርከዝየት ሱዳን፣ ሸዐብ ጅኑብ ምን ኢትሀምሽ ወሐቁ ምን ተአፈግር እሉ፣ እት ሕሩባት ወእንፍሳል ወኢትበጽሐ። ስልጠት ወአርዛቃት ደውለት እት ኩሉ ሸዐብ እምበል ፈናታይ ምን ልትመቃረሕ፣ ሕሩባት ሸርቅ ወቀርብ ሱዳን ወኢሳደፈ። ገባይል ሐቴ ሱዳን፣ ሸርቅ ወቀርብ፣ ሽማል ወጅኑብ፣ እብ ሐቅ ወሐላል አርዛቃቱ ምን ልትካፈል፣ እትሊ ብጹሕ ለሀላ ወኩሉ ልስሕኑ ምድጋ ሸር ወኢትበጽሐ። ለእብ ዲኑ ወህግያሁ ምን ክለን ድወል እዲነ ፍንቱይ እንዴ ትበሀላ ለልትሀደግ ሸዐብ ሶማል፣ መርሖ ለዐለው ሜርሐት እብ ዐድል ወመሳዋት ማርሓሙ ምን ገብኦ፣ እት ሕሩባት ዓኢላት ወቀባይል ወኢትበጽሐ። እብ ዲኑ፣ ህግያሁ፣ ዓዳቱ ወለመዱ፣ እብ ዘርእ ሐቴ ዕጨት ለልትመሰል ሸዐብ ሶማል፣ ሐሪጭ አፍወልወል እንዴ ገብአ፣ እት ኩለ እዲነ ወኢሸተተ። አርዛቅ ሐይዋናተ እግል ኩሉ ሸርቅ አልአውሰጥ እንዴ ከፈ፣ አስክ ድወል ምውዳቅ ጸሓይ ለወወዘዐት፣ ክምሰል ሸዐብ ሶማል ኢንግበእ እት ልትበሀል መሰል ወኢገብአት። ለእብ ዐውል ቃሊ ወእስትሽሃድ አላፍ ሕርየተ ምን እስትዕማር ለነዝዐት ኤረትርያ፣ ሐቆ ታመት ሕርየት እብ ደስቱር ለልትመራሕ፣ እግል ሰኔት ወሰላመት ሸዐቡ ለለሀምም ሕክም እቡ ሕክምት ምን ገብእ፣ ዮም ሸዐብ ኤረትርያ ምን ሐዲስ ገበይ ልጁእ ወኢትማጠ። ኤረትርያ ሕክም ዓድል ወዲሞቅራጢ ምን ልትአሰስ እተ፣ ሸዐባ ለለሐድረ ወምን ልጁእ ለለአቀብል እተ ደውለት ምን ገብእ፣ ሸባባታ እብ እግርየ አፍግሪኒ ገበይ ዐለዮ እንዴ ትማጠው፣ እት ሰሐራ ወኢትዳፈነው ወዲብ አብሑር ወኢቶቀው። ለሐቴ ገበይ ወብዕድ ሕርያን ለአለበ ሕሉል መሻክል ድወል ቀር አፍሪቅያ፣ እብ ሸዐቡ ቀጥፈት መድሐን ለትከሬት እቱ፣ ደስቱር ለጠይሕ ሕክም ወሜርሓዩ ምን ኢመጽእ፣ ብዕድ አግቡይ ኩሉ ረእሱ ሕሉል እግል ልግበእ ኢቀድር። ሓይሳም መተንስያትና፣ ሓለት ድወል ቀር አፍሪቅያ አስክ አያ እት ሐንቴ ለትብል አርእስ ዱሊት ለዐለት ዘዐይ ሰዮብታ ለእላ ሰምዖ ጸንሐኩም። ከፌኪ ሐያቲ ግድም ከፌኪ። ክለስኪ ዮንቲ አና ባኪ አስታፊሪኪ። ርሕየው ዕንጨት አው ዕንጨት ምፍላል ብሩድ ዕዛራ። ስካበ ዘምንየው ትርሃነቴኒ እብሳፈላላ። ርሕየው ዕንጨት አው ዕንጨት ምፍላል ብሩድ ዕዛራ። ስካበ ዘምንየው ትርሃነቴኒ እብሳፈላላ። እሱ ልዋየ ጉዱይ ትንፋስ ብሩድ ሸማላ። ክለስኪ ዮንቲ ናባኪ አስታፊሪኪ። ስኒን ሐለከ ወስኒን በኬክ ወሮይ ሰለኒ። ምማ ሐለከ ወምማ በኬክ ምን አዘነኒ። ስኒን ሐለከ ወስኒን በኬክ ወሮይ ሰለኒ። ምማ ሐለከ ወምማ በኬክ ምን አዘነኒ። እብ ሰበትኪ ሐኑን አና ኸላስ ቀሀር ነሴኒ። ክለስኪ ዮንቲ አና ባኪ አስታፊሪኪ። ሞዳይ ሚ ቱ አክባሩ? መርሐባ ብኩም ሓይሳም መተንስየት በርናምጅ ሞዳይ ሚ ቱ አክባሩ። ሽቅየት ተምሳል መልክ ሀይለ ስላሴ እግል ገሌ ሐዘን ወእግል ገሌ ፈርሐት፣ እግል ሚ ላኪን እት ሐንቴ ለትብል አርእስ፣ አቡ ምናል አዳለዩ መውዱዕ እግል ዮም አወላይ ክፋል እግል ንቀድም እግልኩም ቱ፣ መታብዐትኩም እንስኤ። ዎሮት ሐደስ ሳድፍ ዲብ ሀላ፣ ኩሉ ሸዐብ ምስል እግል ልፍራህ ወው ምስል እግል ልሕዘን ኩሉ ረአሱ ኢትገብእ። እግልሚ ምን እምብል፣ ሞት ናይ ዎሮት ነፈር እግል ሰሮም አንፋር አው ሐዘን ሬቶም። ዎሮት ሐደስ እግል ብዙሕ ምጅተማዕ ለለአፈርህ ሳደፈ ምን ገብእ፣ እብሊ እግል ብዝሓም ርሕ ለሀላ ሐደስ ለኢልትራይሖ ክም ህለው ጠቢዒ ቱ። አክል ሕድ ክመ ሓባርነ፣ ሓዚነ ወምራድነ ብዞሕ ቱ። እት ዓሲመት ኢትዮጵያ አዲስ አበባ፣ እት ሐረት መክተብ እትሓድ አፍሪቅያ ለትነደቀ ተምሳል መልክ ሀይለስላሴ እተ ሐልፈት ሰንበት ዐባይ፣ 10 ፌብራይር፣ እበ እት ዕልብ 32 ንዙም እጅትማዕ እትሓድ አፍሪቅያ ሹሩካም ለዐለው ሜርሐት ድወል አፍሪቅያ አድሐራ። ብናእ ወመድሐራት እሊ ተምሳል ፍንጌ ኤረትርዪን ወኢትዮጵይን ሐዱ ለኢልትደለ ሽዑር ካልቅ ሀላ። ሀይለስላሴ እግል ሕሽመት አፍሪቅያ ወአፍሪቅይን ለናደላ፣ እግላ እግል ምስተዕምረት ለኢበርከት ሕሽመት አፍሪቅያ ላተ ኢትዮጵያ፣ ምን ሰነት 1930 አስክ ሰነት 1974 እግል 44 ሰነት ለመርሐ፣ እሊ ሌጠ እንዴ ኢከፍዩ፣ እት ከረ ደውለት ጀማይካ ራስታፍርያን ለልትበህሎ ቴልየቱ መሴሕ እንዴ ቤለው ክም ለአቡዱ፣ እብ ዐቢሁ ሰነት 1963 እለ አዜ ምን ሰነት 2002 ስሜቱ እት እትሓድ አፍሪቅያ ቅይርት ለህሌት ተንዚም ውሕደት አፍሪቅያ እግል ለአስስ ዶር ዐቢ ለአግዳ መልክ፣ እብ ስሜቱ ወሕሽመቱ ተምሳል ምን ልሸቄ ኢበዜሕ ዲቡ ለልብሎ ሰብ ሰኔቱ እበ ሐቴ ጀሀት፣ እት መቃብል እሊ፣ እት ዘበን ሀይለስላሴ ክምሰል ሸዐብ ወሎ ለመስሎ ሐድ 200,000 እብ ሰፍራ ለፈነ ምጅተመዓት፣ ክምሰልሁመ ሸዐብ ኤረትርያ እተ ለኢትትከለስ እሳት ሐርብ ሰበት አተዩ ወአፍነዩ፣ ሀይለስላሴ ምጅርም ሰበት ቱ፣ ተምሳል እግል ልትሸቄ እሉ ኢለአስትህል እንዴ ቤለው እት ክልኤ ትከፈለው። እትለ ላኪን፣ ረአዮም ሀይቦ ለህለው ኤረትርዪን ወኢትዮጵይን ልብ ለኢከረው እላ ዐባይ መሰአለት ህሌት። ለተምሳል እት ኢትዮጵያ ትበነ እት ኢኮን፣ ለመሽሮዕ ናይ ኢትዮጵያ ኢኮን። እሊ መሽሮዕ እሊ፣ እብ እትሓድ አፍሪቅያ እንዴ ትመወላ፣ እብ አንፋር ናይለ እትሓድ ለሳደቃ ቱ። እምበል እሊመ፣ እት ሐረት ናይለ እትሓድ ሽቁይ ሀላ። እብ አሳስ እትፋቅየት ቬና፣ ህዬ ለገብአት ደውለት አው መነዘመት ድብሉማስየት እት ሐረት መክተበን ለገብአት ሓጀት እግል ሊዳየ ሕርየት በን። አቶብየ ህዬ ክም ሐቴ ዕዱ ናይለ እትሓድ እግል ተአይድ አው እግል ተዓርድ ሌጠ ትቀድር። ለሀይለስላሴ፣ ኤረትርያ አርዳ እት ኢኮን ሸዐበ ኢለአትሐዜኒ እንዴ ቤላ፣ ሸዐብነ እፍኑይ ቱ። አርድናመ እብ ሒለት ጸብጠ እንዴ ትቤ ለትሸኬ ኤረትርያመ ዕዱ መነዘመት እትሓድ አፍሪቅያ ተ። ኤረትርያ ላኪን እንዴ ተአይድ አው እንዴ ተዓርድ ኢትርኤት። እሊ ቀራር እሊ ቀደም ክልኤ ሰነት እብ አንፋር ናይለ እትሓድ ለተሀደገ እት ገብእ፣ እተ መደት ለሃ ህዬ ኤረትርያ ዕድውየተ ምን እትሓድ ስሕበት ሰበት ዐለት፣ ህተ እተ ለይዐለት እታመ ለትነስአ ቀራር እግል ልግበእ ቀድር። ለዲበ ሐልፈት ሰንበት ዐባይ ዮም 10 ፌብራይር እት እፍትታሕ ተምሳል ሀይለስላሴ፣ ሰፊር አርአያ ደስታ ለልትረከብ እቶም ድብሎማሲይን ናይላ እት ኤረትርያ ዝማም ሕክም ጻብጥ ለሀላ ንዛም ሓድራም ምንመ ዐለው፣ ለገብአት ክልመት ይአፍገረው። ለ54 ደውለት ለከምክም እትሓድ አፍሪቅያ ኤረትርያ ባይነ እንዴ ዓረደት፣ እተ ቀራር ሐቴ ተቅዪር ኢተአመጽእ ለልብል እንዴ አዘምነ ምኑ፣ ኤረትርያ ላኪን ክርንተ እግል ተአስሜ ዋጅበ ዐላ። እግል መሰል፣ እት ወሬሕ ፈብራይር ሰነት 1990፣ ሸዕብየት ባጼዕ ክምሰል ጸብጠት፣ ለዲብ ቢነት ባጼዕ ለጸንሐየ ተምሳል መልክ ሀይለስላሴ ደመረቱ። ሐር ላኪን፣ እሊ አዜ ጌምያይ ናይለ ዲክታቶር ጋብእ ለሀላ የማኔ ማንኪ ወከረ ሰለሙን ድራር ለመስሎ ሽርዑናም ከዋድር ላይነ ንዛም፣ ተድሚር ናይለ ተምሳል ናይ ሸፋግ ወለኢለትሐዜ ከጥወት ተ ምንመ ቤለው፣ ለተንዚም ላኪን እቢሁ ዋዴሕ አርአያ። አዜ ላኪን፣ ምስል እሊ ምስል አቶብያ ገብእ ለሀለ ሐሻካሻት፣ እግልሚ ክም ኢትሃገው፣ ብዝሓም ኤረትርይን በሊስ ለኢረክበው እሉ ሐካኪቶ ጋብአት ህሌት። ለናይ አቶብይን፣ እግል አቶብይን እንዴ አዛምነ ምኑ፣ መልክ ሀይለስላሴ እብ ኤረትርይን እት ተእሪክ ኤረትርያ ከፎ ልትርኤ? እሊ ሰኣል እሊ እብ ነሳሐት እግል ልትበለስ ለወጅብ ሰኣል ምህም ቱ። ተእሪክ ህዬ ምን እቢ አው ፍቲ ሑር እንዴ ገብአካ እግል ልትደረስ ለወጅቡ ማደት ቱ። መልክ ሀይለስላሴ ኤረትርይን ከአፎ ልርእዉ? ክም ርሒም ወዓድል መልክ፣ ምን ክም ጃኢር ሔርዳይ እምበራጦር። ኤረትሪ እንዴ ገብአካ፣ እግል መልክ ሀይለስላሴ ትርእዩ እት ህሌካ፣ እት እሱው ክፋል ኤረትርያ ክም ህሌካ እግል ትሕሰብ ወትፈክር ሰኒ ምህም ቱ። እት ተእሪክ ናይ እለ አዜ ኤረትርያ እምብላ ለህሌነ ደውለት፣ ገሌ ክፋል ምጅተማዕ ሰበብ መጺጸት ናይ ካልእ ክፋል ለዐለው እቱ ዘበን ይዐለ እግል ኒበል ይንቀድር። ዎሮት ምነ እንፈቅዱ ህዬ፣ እት መደት መልክ ሀይለስላሴ ቱ። እት ሰነት 1961 እት መንከፈዳት ኤረትርያ ሰውረት ተአነብት እት ህሌት፣ መልክ ሀይለስላሴ የም መምለከቱ ዐለ። እግል መልክ ሀይለስላሴ ውቁላም ሰብ ስልጣት እንዴ ገብአው እሉ፣ መምለከቱ እስቡታም ለዐለው ለበዝሐው ኤረትርይን ውላድ ከበሳ ቶም ለዐለው። እት ከበሰ ኤረትርያ ብዕድ ገባይል ሰበት ሀላ፣ ሸዐብ ትግርኛ አው ህዬ እብ ፍንቲት ኤረትርይን ክስታን ሰብ ከበሳ ምን እምብል ዝያደት ትትወዳሕ። ለትወቀለ መስኡል ዐስከሪ ናይ ሀይለስላሴ ለዐለ ወመልክ ሀይለስላሴ ወልየት ኢኮን እብ ስሜቱ ሉኩይ ለኢለአምር ጀነራል ኤረትሪ አማን ዐንዶም ቱ። አቶብያ ምስል ሶማል እተ ተሓረበት እቱ ለዐለት መደት፣ ሐየት ሰቦት ለትብል ክናየት ለተህየበቱ፣ ወእብ ደረጀት አፍሪቅያ እንዴ ኢተርፍ እንክሪት እቱ ለዐለት፣ ለሐርብ ለመርሐ ናይ አቶብያ ናይለ ዘበን ለሀይ ፋርስ ኤረትርያ ዐለ። እት መጃል ዲፕሎማስየት፣ እግል ሀይለስላሴ አወላይ ጌምያይ ለዐላ እተ መደት ለሀ፣ እት ፈረንሰ እብ ለትወቀለት ደረጀት ድራሰት ለአደሐራ ላራንሶ ተአዛዝ መብርሀቱ ኤረትሪ ምን መዋሊድ ዐዲ ቀየሕ ቱ። ክም ወዚር ላኪን ለትወቀለ ልኡክ ዲፕሎማሲ ናይለ መልክ ለዐላ፣ እት መነዘመት ምጅልስ ቅራን እግል መልክ እንደ ወከላ ሻርክ ለዐላ ወችማንጉስ ብላንተጌታ ለትወቀለት ርትበት ለዐለት እሉ ኤረትሪ ኤፍሬም ተወልደመድህን ዐላ። እት ክእነ ሸርሕ አተላሌነ ምን ገብእ፣ እብ ፍንቲት ሰብ ቀራር ወእግል መልክ ሀይለስላሴ እብ ጡራም ለዐለው ዝያድ አቶብይን ኤረትርይን እግል ንርከብ እንቀድር። እት ሰነት 1930ታት ኢጣልያ አቶብያ ክም ጸብጠት፣ ለመልክ እብ ጅቡቲ ብርጣንያ እንደ አታ፣ እግል መደት ሐምስ ሰነት ክትል ጣልብ ዐላ። አስክ አቶብያ እት ለአቀብል ህዬ እባሁ አዲስ አበባ ይትከራ። እብ ከርቱም ሰልፍ አስመረ አታ። ከረ ዐንዶም ተስፋጼን ለልትበህሎ ናይለ መደት ለሀ ጀነራላት ለዐለው ኤረትርይን ሆህ እት ልብሎ እትለ መምለከቱ አዲስ አበባ አብጽሐዉ። እሎም እት ለዐል ለሰሜናሆም ዲፕሎማሲይን ወብዕዳም ብዝሓም ውላድ ከበሳ ሰብ ስልጠት ዐስከርየት እንዴ ጸብጣቱ ህዬ፣ ሀይለስላሴ እግል ለተአነብት ለዐለት ሰውረት ኤረትርያ እበ ከስስ ምስል ሰብ ስልጠት እስራኤል ለናቀሻ። እስራኤል ለሀበቱታ ዐባይ ምክር ህዬ፣ እግለ እት ሐንቴሁ ለህለው ለበዝሐው ክስታን ላቶም ውላድ ከበሳ፣ ድድለ ቃንጻም ለህለው ውላድ ሙንከፈዳት ሙስሊሚን እግል ልትዐንደቆ ህሌት እሎም ለትብል ዐለት። ሐቆ እለ እስራኤል፣ 3000 እብ ኮማንዲስ ለልትአመሮ ውላድ ከበሳ ደቀምሐሬ ደረበት እሉ። ሀይለስላሴ ኮማንዲስ እንዴ አትበገሰ እት ረአስለ እምብትት ለዐለት ሰውረት ወእብ ፍንቲት እት ረአስ ሸዐብ ሙንከፈዳት ኤረትርያ መ አጅራ። እት ካልኣይ ክፋል ታብዑና። ሐሳብ መተንስየት በርናምጅ ሞዳይ ሚ ቱ አክባሩ። ፍቅየት ተምሳል መልክ ሀይለስላሴ እግል ገሌ ሐዘን ወእግል ገሌ ፈርሐት፣ እግል ሚ ላኪን እት ሐንቴ ለትብል አርእስ፣ አቡ ምና ለአዳሌ መውዱዕ አወላይ ክፋል ቱ ለልሰመዕ ጸንሐኩም። ካልኣይ ክፋል ተትመጽእ ሳምን እግል ልትቀደም እግልኩም ቱ። يا وليلا وليلا، يا وليلا ليلا، وليلا لا ليلا وليلا، يا وليلا ليلا وليلا. وليلا وليلا، وليلا ليلا، وليلا ليلا وليلا، يا وليلا ليلا وليلا. አኒንግራይት ጋብሳው፣ አኒንግራይት ጋብሳው፣ ኩሰናታ ላኒ ለበኪል ሰልሳ። ደረቅ መኒት ብድገ ከደን ኢልት ፍሪርሳ። ሸለመኩ መስከብ ታንታር ወትጎሪቶ። እመ ሀገር ክብየኹል እንቋይ ሲላይ ኩሪቶ። ሐሊመታል ማኽራ ወንተ ድግም ጃቢቶ። ወዝበን ስሬው ሀመማ ዘይቱን ጉልሕ ፍሪቶ። ወመቆኔዕ ገዳይ ጎሊል እርጎ ክሲሳ። ኤደመኒኩ መስከብ ከሙ ሰልስኩ ሕልባ። እንተ ፈጠን አራንሺ ሽቁሽ ተቁጥኒ ሽፋ። ሐመደይማኩ ድገሽ አትኮም ሰለባ። ናክር ሽምት ዝራተው ጃርን ከላ ወረባ። ይቀርጉባ ጉራሩ ወንፍርትረን ዐደፋ። ብሪልዋኑ ሻትግም ኩቲ አኻኹኒ ለኻ። ፈርሕ መኒኩ መስከብ ጃር ድጋቦ በካይት። አጀርበብ ማኩ ድገ ማልድፈረው መባይት። ከተት ሙቅላው አንሰገው ናፈታይት ማርዳይት። ብልቱብ ሔለ ከንፈር ዘው ናሽዕበት ዐራይብ። ፈለዳርብ ሙጀማ ሕልበ መንዐው ጋሻይት። በዝዲረ ብሶሮ ገዲ ኩሰው ፈታይ። ላላይ ወላሌና መለምልት ምልምሊ። ላላይ ወላሌና ጌታታ ጋሸሪ። ላላይ ወላሌና ሑረ ልትፍረሪ። ላላይ ወላሌና ነጀነን ትረሪ። ያ ወሊላ ወሊላ፣ ያ ወሊላ ሊላ፣ ወሊላ ላ ሊላይ ወሊላ፣ ያ ወሊላ ሊላይ ወሊላ። ወሊላይ ወሊላ፣ ወሊላ ሊላ፣ ወሊላ ሊላይ ወሊላ፣ ያ ወሊላ ሊላይ ወሊላ። አኒን ግራይት ጋብሳው፣ አኒን ግራይት ጋብሳው፣ ኩሰናታ ላኒ ለበኪል ሰልሳ። አኒን ግራይት ጋብሳው፣ አኒን ግራይት ጋብሳው፣ ኩሰናታ ላኒ ለበኪል ሰልሳ። ቺክተላኒ አርዩዲ ኩቆ ኩቱሩኽ ግራ። ዕርዲ ረማኩ መስከብ ከረኒና ጀመራ። ሰያሚና ወረቢው መጋሪሕ ማኩ ብራ። ጀንገሬ ማኩ ድገ ሐልሐል ደካሮራ። ሰንገው ባርገውና ክላ ዊና ሰርፈናው ግራ። ዳንጎ በድል ሰልፈቲ ኩትመሀዱኽ ያተራ። በረኸማ ኩድገ በጉጋብ አሽዓላ። መጪ የግር ቢረግር እንተ ድሮይ ሰንፈራ። ፍርድ ግማ ጉበኔ ይመግለስ ኩልኩላ። ዐደል ዊዳድ ወስንተው ሐገይ ረርጋሽ ብረ። ረቀብ ዘተ ሐጋሊ ኩተክረሪ ከቁራ። ማላ መከፍ ሸግሊኒ ኩናሽ ተምኔ ቶግረ። አሸረማኩ መስከብ ድገት አመር እዳናው። አድማይዲ ደበቲ ኒምህር ሰበናው። በላይነ ገቢለት ኒልጓዱኑ ሽቃናው። ሻብር ሻቅዲ እንጋቅዲ ይርውርዋ ጓዳናው። ቅሮት ነጃር ጃብታ ዊነ ረስቢ ኾናው። ሻትክ እንተ ወረና ዐመይ ገውጋልተና። ላሎይ ወላሌና መለምልት መልመሊ። ላሎይ ወላሌና ኢቴታተ ገሸሪ። ላሎይ ወላሌና ሑረ ልትፍረሪ። ላሎይ ወላሌና ነጀነን ትረሪ። መርሐበ ብኩም ሓይሳም መተንስየትነ። ሰበብ ኢመስኩበት ኤሪትርየ ይሀለዮ ሰላም ቀበታተ መምተአተዮት ካርጅ እት ሐንቴለ ልብል አርእስ፣ አሰይድ ዐብደረዛቅ መሐመድ ሙሰ ሻውር፣ እት ድላለት ህሌነ ፓልቶክ ለወደየ ነድወት፣ እተ ሐልፈት ሳምን አወላይ ክፋል ቅዱማም እግልኩም ዐልነ። ዮም ህዬ ካልኣይ ክፋል እግል ንቀድም እግልኩም ቱ፣ መታብዐትኩም እንሰኤ። እሉ ዓም 1980 ለመዓረደት ኤረትርያ بدأت وخلفيتها ሚ ተ? خلفيتها تنظيمية ተ። نتيجة الخلاف ለዐለ بين شعبية وجبهة وعام 1900 ለመዓረደት معظمها بداياتها وخلفياتها من 1980. فكان ዲበ ወቅት ለሀይ ለصراع مثلا بين شعبية وجبهة تحرير ወእሊታት ለልብል خطاب ለዐለ። فبالتالي كله بهذا الاتجاه نسى. لكن طبعا الأوضاع تغيرت كثير يعني. الأوضاع تغيرت كثير. وبقى الخطاب ናይ መቃወመት ናይና ወናይ መዓረደት ናይና يعني استبداد مقاومة شعب إريتريا ضد دكتاتور ብትግባእ፣ ضد نظام استبداد ለክጣብ እብሊ እትጃህ ለልጊስ ቡ። لكن ክመ ናይ መዲር፣ انتم من سنة 70 غلط انتم، وانتم من سنة 75 غلط انتم، وانتم من سنة 65 غلط انتم، ولا كده. هذا خطاب ما يمثلنا جيد. እሊ ክጣብ እሊ ዲክታቶር ሳዕድ እንዲኮ፣ መቃወመት ኤረትርያ እስክ ዲክታቶር ተውድቅ ኢትሳዕድ። فبالتالي እሊ ለእግል ንክረ ዲቡ ብና። مسألة ثانية، شهداء إريتريا. شهداء إريتريا بصراحة ضحوا لتحرير إريتريا. حرية إريتريا ضحوا، وحرية إريتريا ሌጠ ኢኮኒ كمان። እሊ ሸዐብ ኤረትርያ ሰይድ ቀራሩ እግል ልግበእ፣ ሰይድ ነፍሱ እግል ልግበእ፣ ወዲብ ወጠን ዲሞቅራጢ እግል ልንበር፣ ጀላብ እሊ ለሸሂድ ናይ ኤረትርያ እስተሽሀደ። ወእሊ ህዬ ምን ፈራቅ ኢኮኒኒ፣ ሕነ እስክ አዳም ሕያይ ሀለ፣ ሙእተመራት ለሐድረ፣ ወቀራራተ ሙእተመራተ ከማን ሓድረት ህሌት ወእምርት ተ። ወለዲክታቶር አይደን ናይ ኤረትርያ 1992 ኖሱ ትሃገ ዐለ። ሙእተመራትነ ክእኒ ትብል ወዲሞቅራጥየት እግል ኒዴ ቱ፣ ወዲሞቅራጥየት ሸክለ ክእኒ ቱ፣ በርለማንየት ትግባእ አው ረአስየት እግል ንሐድዳ ቱ፣ እግል ንርአያ ቱ። እሊ ቀራራት ናይ ሙእተመራት ተንዚማትነ፣ ጀብሀት ተሕሪር ልግበእ ወጀብሀት ሸዕብየት፣ شهدنا من أجل أن تكون إريتريا بلدا ديمقراطيا استشهد። ደናቁር ይዐለውኒ ወበሃይም ይዐለውኒ፣ قمة الذكاء وقمة الكبرياء وقمة الإنسانية ዐለውኒ። إن الأمر استشهدوا ሸዕቦም الديمقراطية والسلامة والعدالة እግል ልንበር። بالتالي هذه ثوابت። ሓጃት ህሌት ከማን ዲብ ሲያሰት እምርት ተ ያ ጀማዐ። ሲያሰት እለ በራት ሰነት ገይስ ሐቴ ገለ ለሐስል ዲበ اتجاه ካልእ። الانقلاب ልብሉ። الانقلاب ظاهرة موجودة بكثرة في العمل السياسي، كل عمل سياسي انقلاب እግል ለሀሌ طبيعي فيها። ወሕነ ዓለም በይነ፣ ሕነ ዓለም ምስኩን ካልኦት ሕነ ክእኒ ሐስል يعني። هذا أوباما ሚ ቤለ፣ ኦባማ ቤለ في الدول الأفريقية جزء من إشكالاتها أن القياديين ሰኒ ገይሰነ ዐለው፣ في مرة من المرات ሐቆለ ኩርሲ ልትዐብ እቶም፣ غيروا الموضوع، يحاولون يعدلوا الدستور أو يقتلونه። ሕነ ሓለትነ ናይ ቀተል ተ፣ ተሕዲድመ የለብት ተ። الدستور مات ልብሎ ቤለከ፣ ለዐድ ዲብ እኩይ ሸሙመ፣ ዲብ حروب داخلية ሸሙመ፣ ዲብ ظلم። لأنه يعني ሰኒ ለዐለ ለመሳር፣ الدكتاتور ገለ ቀይር ምኑ፣ يا يعني يظبط الدستور بما يناسب ولده أو نفسه، أو الدستور يقاتل دستور በዳ፣ ወለበለድ ዲብ ሓለት ጠዋሪእ ለነብር፣ ወምኑ መሻክል መጽእ። فرجاء يعني احنا شوية ለእሙርነ ንከማክመ። ሕነ مطلوب مننا يكون يعني أن نثبت أنه في ناس እሊ ምን አወሉ ፋስድ ቱ ወላ ሚታይ ቱ፣ እሊ ቀዳያነ ኢኮኒ። መዲር ፋስድ ዐለ፣ ሰኒ ዐለ፣ እኩይ ዐለ፣ እሊ كثير يلهمنا። الآن هو فاسد። يكفي، هذا يكفي። አስሉ ምን አምሐረ ልግበእ፣ አስሉ ምን ትግራይ ልግበእ፣ አስሉ ምን ብግ ልግበእ፣ እሊ ኩሉ በርዱ ይልሀመና። المهم الآن ህቱ ናስ ከለምቱ። هذا ሕነ ዲብሎ كان ሰነት 70 እነ ገየስና፣ እብለ ግሙ ፈግር ዐለ፣ እብለ ግሙ አታ፣ ወለዝዋግ ለህይ ግሙ ፈግር። هذا كله لا يجدي، يعني، أنت ممكن نفتح. المهم الآن هذا قدمنا الإنسان اللي مدير الاستيكة بتول الجو ولا برنامج اللي حوالينه. አዜ في المرحلة دي ناس بالواضح ቤሌና። ዲሞቅራጥየት ወዐዳለት ለአውሃም እሊ ምን ተሐዙ ምድር ቃል ቀይሩ፣ ምድር እሊ አነ ሐቂቀት ዳየት፣ ካን እለ ይህሌኩም፣ ካን ዲበ فقدان مصداقية بشكل واضح واستفزاز بشكل واضح، رغم أن كل تجربتنا تبل من أجل الديمقراطية والعدالة. አይወ፣ መሰለት ካልአይት ህሌት ከማን الانتفاضات። انتفاضات ብዙሕ ሐስለ من أجل الحرية ኦሮከ ወቅቱ ልፍህማ وحسب الظروف اللي تناسبه። جماعة الحرية الآن ቀንጸው ሸባብ ነምሮም ሰኒ ከራመት ቦም፣ ሰኒ ዕዘት ነፍስ ቦም፣ ወሰኒ እግል ሸዕቦም ደሐው። እድሪስ አሕመድ ዐሊ፣ ጣሃ ኡስታዝ አልፋድል ጣሃ መሐመድ ኑር፣ ومجموعة من الشباب، جمع كميل، جيلاني، وبقية رفاقهم، ناس أنقياء كالورد، ناس أنقياء كالذهب، ناس أنقياء كالثلج الأبيض. حياتهم في كف عفريت من أجل حرية إريتريا ወደወ። تفرقة عنصرية ኢለአምሮ፣ تفرقة قبلية ኢለአምሮ፣ تفرقة إقليمية ኢለአምሮ። بنزاهة ونقاء ቤለው من أجل إريتريا، لكن إريتريا شافوها ملخبطة. إريتريا شافوها فيها عنصريات. إريتريا شافوها فيها ظلم. فقال الحرية الآن. ሸተፍ አበለዎም في ليلة ظلماء وكانوا ما تجد تزاودني في أي عناوين فرعية ينشرها عنهم بروباغندا النظام. يعني القصة هي نظام للشراع أنفاسهم نكتة يتردد مع عرض النبي الكريم. ثم جاءت قبلهم وبعدهم انتفاضات كثيرة. هنالك مجموعة الكادر العلوي للجبهة الشعبية قال نطبق الدستور الذي تعاهدنا عليه، قال نطبق دولة القانون، قالوا فلنجسد ما قاله ميثاق التنظيم، قالوا ما نجسد عهد شهدائنا. ቤለው ያኺ ሕነ ለሙእተመራት፣ ለቀራራት ናይ ሙእተመራት እግል ነነፍዝ ማጽአም ሕነ፣ ወለሙእተመራት ትብለና፣ እሊ ሸዐብ እሊ ብሕርየት እግል ልትሐከም ቡ፣ ሱልጠት ሸዐብ እግል ልትሀበ እበ። ለእሙር ሰንነት ገይስ ባተከዋ ወባጠረዋ ወቤለውነ እሊ ገይስ መግናዕና ትገደ ለንሰይጥር ነሐደር ሌለ። ወአዳም ሩሓ ሀበት ወአርዋሓ ሀበት። ممكن ترتيبات معينة ولا الشعب والكادر بتاع التنظيم واللي كله بيصاب على. ولكن ثقافة التنظيم نفسه مشكلة على. التنظيم ذاته لجبهة شعبية داخله ضمن ظروف تاريخية نضالية معينة في الميدان، خارج التنظيم لا تنتقد، خارج التنظيم ما تنتقد، خارج القضايا تناقش داخل أروقة التنظيم بينهم. كل برامج على ዲበ ሜዳን ዲበ ከደን ነፈዕ ዐለት ናጀት ሙክተሊፈ። ممكن تنظيمات ለመዲር تنظيمات ለካሊ مجموعات المجلس معينة، إذا ما عجبهم موضوع معين فقروا برا وحد ناقشوا مجموعات ثلثي أعضاء التنظيم من وقعوا ዲባ ወረቀት፣ ለተንዚም ገብለው ወተመሩ ወደው اجتماعات ወደ። لكن شعبية لا، لا. برا الاجتماع، اجتماع ወደ እንተ خاين። فبالتالي مدرسة تستخدم ساعة حديدية، ويمكن لها كان ما يبررها في حينها، خاصة مع صدق العمل والتضحيات والتفاني الملحوظ وكذا، ولكن استخدام هذه المنهجية لقتل التنظيم نفسه إشكالية كبيرة. على كل، هذه مجموعة، أنا أتكلم عن المجموعات قبل ما نريم دي الموضوع. يعني كل مجموعات، بعد مجموعة فورتو، مجموعة فورتو يمكن بعض منهم كان في حين ما حتى من اعتقلوا مجموعة 15 أو مجموعة، هكذا في تفاصيل كثيرة. أنت لا ما تقول لي يا أخي لماذا استوعبتها الآن؟ لماذا خضتها؟ لكن يقبين عمل السياسي. عمل السياسي كده يقبين، أنا فلان زعلان من فلان، مثلا زعلان من بطرس سلمون، أو زعلان عبد الله جابر، أو زعلان من فلان، كده يقبين العمل. هذه التفاصيل زعلك ويزعلكم وغلطان، يمكن يفتي فلان وفلان. عندي كذا موضوع. لكن المسار العام مسار بتاع تحرر هو። እንተ ትበለኒ እዚኦም ናይ بعد الإسلام እንደቢን ክኒ الأشياء قاعد تجي من اتجاهات تانية። መዓርድ ክኒ ልብኒ፣ መዓርድ ክኒ ልብኒ። እሊ ኩሉ انتفاضات ቱ في وجه الطغيان، كل حسب زمانه ووقته ودرجة استيعابه والظروف المتاحة والفرص كذا، هلم جرا قصص عمل سياسي ቱ። بالتالي انت ما ممكن توجه لي مجموعة بورتو ضد مجموعة 15، او مجموعة 15 ضد بورتو، او تقول لي كمان احنا ما اعرف كذا ومتى بنا ክኒ ገብኢኒ። هذا كله انتفاضات في وجه استبداد، انتفاضات في وجه استبداد، لكن لحد الحركة منتو ልኡክ ናያ استبداد او ለጃህል፣ ጃህል፣ يعني ለመውዱዕ ኩሉ ምስል ሼኹ ልርእዩ፣ او ምስል ኡስታዙ ልርእዩ፣ او ምስል ወድ ዐመቱ ልርእዩ፣ لكن منهج ክኒ ኢገብእ። بالتالي هذه الأشياء كلها تراكميات وهلم جرا، يعني عندك اللي هو انتفاضة أخرية، هي انتفاضة وطنية متكاملة الأركان. ما تقعد تحشر لي في حي ولا في ديانة أو كذا أو كذا. وبعدين ما تركب على طول الموجة بتاع القصة التي يرويها النظام، ኢገብኢኒ ክኒ። ها؟ النظام ምን ፎርቶ كلها ክልኤ ዕባረት ቤሌና። لناس النفر، لا، دكتاتور ነፈር ቤሌና እሊ ነፍሱ ቀትለ፣ والعبارة الثانية እዚኦም ብገለ አተዕባብየ፣ ሚ ብገለ አተዕባብየ ልብሉ። እሎም قلب الشعبية ودمها ولحمها ቶም። ገለ አተዕባብየ ትብል፣ يعني حاجة سخيفة شديد يعني. ويمشي يبعث في اتجاهات كده كنسية وإيش، إن እዚኦም ገለ ገለ። ህቱ ክኒ ልብል واحد ويرسل بعدين الناس يقول እዚኦም በዓል ሙስጠፋ፣ በዓል ሙስጠፋ شعبية يهبوا كل روحهم كل حياتهم وتفاصيلهم. يعني أنا شخصيا قد أكون ما مرتاح من X Y، ده ما قضية، ده ما قضية. أنا قاعد أخوض مقاومة، معارضة، بأفق، برؤية. فما يعني ما تدخلونا في تفاصيل هي ቤለዩ። ወሐመድ ሸሪፈ ክኒ ትበሀለ ወክኒ ቤለው ወክኒ ወደ ግላ ኡስታዝ ዳ ኢገብኢኒ ክኒ። ክኒ ኢኮን ሽቁል። شوية ለሐንገል ለዕቤ። እሊ ኩሉ ጣቡር ኦሮቱ بحثا عن حرية وكفى نقطة. لكن انت تقعد تحرر هجوم እሊ ሰዋሪኸ ዲብ ለትወጀሁ፣ ሰዋሪኸ ዲብ ለትወጀሁ። هذا كلام عجيب. على كل እሊ ኩሉ مسلسل أو سلسلة واحدة ضد الدكتاتورية. ኩሉ ትልአቡ ዓሪክና ጀብሀተክ ትትአመር በ። ወላ ኩሉ ጀብሀት ለኻበጡ ኢገብእኒ። ده كلام ما يخدمش. أي كما، وكان في نقطة ثانية كمان من الملاحظات إنه ما في، ليس مفيدا نضيع طاقاتنا في أن الدكتاتور كان فاسدا من البداية أم تحول أخيرا، هل هو من كده ولا، هذا كله لا يفيد. الأهم أنه فاسد الآن، يجب تغييره. وبعدين كمان ما بالضرورة يعني عشان يكون اليوم هو فسد، يعني يكون فاسد باليوم، ما بالضرورة. قد يكون صح، قد لا يكون صح. ما نضيع وقتنا في هذا. يعني قد يكون مثلا واحد كان سليم، لكن ارتكب خطأ فاضح. عشان يعالج الخطأ ذاك يرتكب مزيد من الأخطاء. يرتكب مزيد من الأخطاء ومزيد من الأخطاء إلى أن يصل به الحال أنه يبيع الوطن ذاته. وكله هروبا من الخطأ الأول. أيوة بقى، في نقطة برضو ملاحظة ثانية، أن الإنسان بصراحة ما ينطلق من مشاعره فقط. يعني الأريتري طبعا ما ممكن يعني يتصور أنه في أريتري يبيع البلد. لا، هذا مشاعر خاصة. وما في أريتري كان في مرحلة ما يتخيل بعد هذه التضحيات الكبيرة أنه في أريتري يجي يعمل فيها أنا خلقتكم. ما كان في أريتري بيتخيل منظر زي هذا. ده كله من حسن نية. واحد ما ينطلق من عواطفه الخاصة وكذا. الدكتاتور دائما، أي دكتاتور، قراراته غير عاطفية، ينطلق من الغاية تبرر الوسيلة. فالدكتاتور الذي قام من أجل سلطانه بتشريد أبناء الوطن ودمر اقتصاد البلاد وأخفى أحراره وأبطاله، كل ذلك من أجل سلطانه، لا، يعني، ما في أي وجه غرابة أنه يتماهى أيضا مع أطماع التوسع والنفوذ الأجانب. مش طبيعي. لأنه المحور ما يسير حالته هي قرارات غير عاطفية حاسمة، هدفها الانتصار للأنا. بالتالي كل شيء ما عدا الأنا يذوب. أيضا في ملاحظة ثانية، ሕድትና አብልሱና في ثقافة፣ ሕድትና ብያ ወሕድትና አብልሱና። يا أخي حدثنا ብልሱና፣ يمكن في بيئة ما، في ثقافة ما، في زمن اللا تخصصات، كان له معنى. له كان معنى. آبائنا وآباء آبائنا وآباء آبائنا ልትገሰው يقولوا ይኸው ወለክ ሐደቱ ልብለስ። صحيح هذا الكلام، لكن في عصر التخصصات والتعقيد، ها؟ هذا العالم المليء بالتعقيد عايز تخصصات. فوحدتنا ሌጠ ልብለስ في غير مكانها قد تكون كارثة. نعم، الإنسان من حيث القيمة يتساوى إنسانيا مع الآخر. وفي صندوق واحد. أما في التخصصات فلكل مجاله. ሕድትነ ልብለስ ኢትበለኒ عند الحديث عن توصيف نظام دكتاتوري. لا بد أنه ገሌ ጻብጥ ትግበእ ብጋ። ሸወየ ተአምር እለ አንዝመት ከፎ ተሐክም፣ ሚ ተ ነዘርየተ፣ ክምሃ ዐለቅ ለብለ ዲብ ዓለም፣ ፍልም ናይ ዓድል ኢማም ራኢ እንተ፣ እሊ ብልብልቱ፣ الزعيم ለልብል ራኢ እንተ፣ كل الأنظمة الدكتاتورية حتى تقارئ عنها أنت، هل يمشي معاها فلسفة تقسيم المجتمع؟ هل أنه أنت تقاومها كيف؟ متابع أنت بالدنيا؟ እሊ ኩሉ እግል ልትአመር ቡ ዲበ ሐያትና عشان يفيدنا يعني። ሓይሳም መተንስየትነ፣ ሰበብ ኢመስኩበት ኤሪትርያ ኢሀለዮት ሰላም ቀበታተ መመትአተዮት ካርጅ እት ሐንቴለ ልብል አርእስ፣ አሰይድ ዐብደረዛቅ መሐመድ ሙሰ ሻውር እት ድላለት ህሌነ ፓልቶክ ለወደየ ነድወት ካልኣይ ክፋል ዲብ እሊ ተምም ሀለ። ሳልሳይ ክፋል ህዬ እተ ትመጽእ ሀሌት ሳምን እግል ልትቀደም እግልኩም ቱ። ሪሻም ትቀትሌኒ ልብዬ እኪ ምን ፈታ። እኪ ቤላ ለልብዬ ደርብ ሻምኪ ሀርከታ። እንቲ ቱ ስራይ ልብዬ ወእድንያ ለዘታ። ዴሪ ሻምኪ ቀትሌኒ ልብዬ እኪ ምን ፈታ። ንጉስ ሀላ መንደላይ መሬሕ ሀላ ወዋሌ፣ እምበል ወቀይ ልዳሌ፣ ሆርየው ወተው ግንዳሌ፣ ለአምራ ገበዩ ስለል ለባ ልታሌ፣ ኢለኖ ከሰብ ቀብል ምን አርተቱ ዲብ ዋሬ። እሊ ባትክ መንደላይ ሾከት መርኮ ተዋይ፣ ዐንደልቶ መግል አባይ፣ ምናት ሽብሩ መንህባይ፣ አብያቱ ይትዋለባ፣ አስክ ከደን ወረባ፣ እግል ዐምሩ ሞዳያ፣ ደባ ወላ ዐሪባ። ተንሲኒ ክቡዳ እብ ጀላኪ ዜደባ። ሀሌት ምሮቼ አዚክተኔ ለዘማን እብ ኬራ ሻምኪ ትልብየ ሄላ። ተንሲኒ ክቡዳ እብ ጀላኪ ዜደባ። ሀሌት ምሮቼ አዚክተኔ ለዘማን እብ ኬራ ሻምኪ ትልብየ ሄላ። እብ ኬራ ሻምኪ ትልብየ ሄላ። አስተንሲኒ ክቡዳ እብ ጀላኪ ዜደባ። ሀሌት ምሮቼ አዚክተኔ ለዘማን እብ ኬራ ሻምኪ ትልብየ ሄላ። አስተንሲኒ ክቡዳ እብ ጀላኪ ዜደባ። ሀሌት ምሮቼ አዚክተኔ ለዘማን ኬራ ሻምኪ ትልብየ ሄላ። እብ ኬራ ሻምኪ ትልብየ ሄላ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።